ཡ་ཇུ་ལེ། དེ་ནས་ཆོས་ཀྱི་བགྲོ་གླེང་ཚོགས་པའི་ནང་བཞུགས་པའི་ཚོགས་མི་ལྷན་རྒྱས་ཚང་མ་ལ་སྔ་དྲོ་བདེ་ལེགས་དང་ཇུ་ལེ་ཞུས་ཏེ། དེ་ནས་དེ་རིང་ང་དང་སློབ་ཚན་པོ་འགོ་ཚུགས་ཤིན། སྐྱབས་གསུམ་ཀུན་འདུས་བླ་མ་རྡོ་རྗེ་འཆང་། གང་ལ་གང་འདུལ་བཤེས་གཉེན་ཚུལ་བཟུང་ནས། མཆོག་དང་ཐུན་མོང་དངོས་གྲུབ་མཆོག་སྩོལ་བའི། དྲིན་ཅན་བླ་མ་རྣམས་ལ་ཕྱག་འཚལ་ལོ། ཨེ་ནས་ཞེས་མཆོད་བརྗོད་སྔོན་དུ་བཏང་སྟེ། ད་དེ་རིང་ང་དང་ནང་ཚོགས་ལ་དེ་ནས་ག་སློབ་ཚན་པོ་ཞུས་ན། ཨེ་ནས་ད་ང་དང་དེ་ཞག་མ་མང་པོ་ཞིག་ན་ཕར་ལ་དེ་ནས་ང་དང་ག་རྗེས་ཐོབ་ཏུ་རྐྱེན་ངན་ལམ་དུ་ཁྱེར་ཚུལ་ཟེར་མཁན་ནི་སྐོར་ལ་ཞུན་ཅིག་དང་ཡོངས་ཏེ་ནོག། ཨེ་ནས་དེ་ན་ཡང་ད་དེ་ལ་ཁེ་དེ་ན་ང་དང་ས་བཅད་རྣམ་པ་བཞི་ཧ་ལེ། དེ་ནས་ག་མི་འདོད་པ་ལམ་དུ་ཁྱེར་བ། བཟོད་དཀའ་ལམ་དུ་ཁྱེར་བ། ཨེ་ནས་འབྱོར་རྒུད་ལམ་དུ་ཁྱེར་བ། དེ་ནས་ཆགས་སྡང་ལམ་དུ་ཁྱེར་བ་ཟེར་བཞི་ཡོད་དེ་ནོག་ཧ་ལེ། ད་དེ་ན་ཡང་དེ་ནས་མི་འདོད་པ་ལམ་དུ་ཁྱེར་བ་ལ་ཨེ་ནས་ཡང་ཁོ་རང་ནང་བ་ཡང་ས་བཅད་བཞི་བགོས་ཏེ་དེ་སྐོར་བོ་ད་དང་ན་ང་དང་ཞུས་ཚར་ཏེ་ནོག། སོང་པ་སང་ན་ད་དེ་རིང་དེ་ནས་ག་ཁེ་དེ་ན་ང་དང་དེ་ནས་ག་བཟོད་དཀའ་ལམ་དུ་ཁྱེར་བ་ཟེར་མཁན་པོ་ཞུ་ཅེས་ནོག་ཧ་ལེ། སོང་པ་སང་ན་ད་བཟོད་དཀའ་ལམ་དུ་ཁྱེར་བ་དེ་ལ་དེ་ནས་ཡང་ཁོ་རང་ནང་བ་ཡང་དམིགས་ཡང་ས་བཅད་རྣམ་པ་གཉིས་བགོས་ཏེ་ཞུ་ཅེས་ནོག། ཨེ་ནས་སོང་པ་སང་ན་དེ་ལ་དྲིན་ལན་ལོག་འཇལ་ལམ་དུ་ཁྱེར་བ་དང་བརྙས་ཐབས་བྱེད་པ་ལམ་དུ་ཁྱེར་བ་ས་བཅད་རྣམ་པ་གཉིས་ཡིན་ནོག་ཧ་ལེ། སོང་པ་སང་ན་ད་དེ་ནའང་དེ་ནས་དང་པོ་དྲིན་ལན་ལོག་འཇལ་ལམ་དུ་ཁྱེར་བ་ཟེར་མཁན་པོ་ལ་དེ་ནས་ང་དང་ག་རྩ་བའི་ནང་ཅི་གསུངས་སེ་འདུག་ཞུ་ན། བདག་གིས་བུ་བཞིན་གཅེས་པར་བསྐྱངས་པའི་མིས། བདག་ལ་དགྲ་བཞིན་ལྟ་བར་བྱེད་ན་ཡང་། ནད་ཀྱིས་བཏབ་པའི་བུ་ལ་མ་བཞིན་དུ། ལྷག་པར་བརྩེ་བ་རྒྱལ་སྲས་ལག་ལེན་ཡིན་གསུངས་སེ་འདུག་ག་ལེ། འོ་སོང་པ་སང་ན་ད་ག་ཁེ་དེ་ནའང་ད་ནས་བདག་གིས་ཟེར་མཁན་པོ་ཅིག་ངས་ཟེར་ཏེ་ནོག་ཧ་ལེ། ད་འོ་ད་ང་དང་སུ་དང་སུ་ཞིག་ཡིན་ན་ཡང་རང་ཉམས་ལེན་ཅོ་མཁན་ང་དང་རང་ན་རང་ཡིན། བུ་བཞིན་ཟེར་ན་ང་དང་བུ་ཟེར་ན་ང་དང་ཕྲུ་གུ་ཧ་ལེ། རང་གི་དེ་ནས་ག་བརྩེ་བའི་ཨེ་ནི་བུ་ཚའམ་ཡང་མེད་ན་བུ་མོ་ང་དང་རང་གི་རང་ཕྲུག། འོ་ད་མདོར་བསྡུ་ན་ང་དང་གཅེས་པའི་རང་ཕྲུག། འོ་དེ་ནས་ག་གཅེས་པར་འོ་ད་རང་ཕྲུ་གུ་ནང་བཞིན་བཅོས་ཏེ་ཧ་ལེ། བུ་བཞིན་ཟེར་མཁན་པོ་རང་ཕྲུ་གུ་བཞིན་རང་ཕྲུ་གུ་ནང་ཙོགས་བཅོས་ཏེ་ཨེ་ནས་ག་བསྐྱངས་ཏེ་ཟེར་མཁན་པོ་ཅིག་ང་དང་ས་ལེ། ད་ཨེ་ནས་ག་ཨང་བ་ཕན་བཏགས་ཏེ་ཧ་ལེ། དུས་དང་རྣམ་པ་ཀུན་ཏུ་ཨེ་ནས་ཆོས་ཀྱི་སྒོ་ནས་བསྐྱངས་ན་ཡང་འདྲ། དེ་ན་ཙོགས་ལ་ང་དང་ཟང་ཟིང་ཅ་ལག་དངོས་པོ་ཕན་ཐོགས་བཅོས་ཏེ་འོ་ད་ཅི་དང་ཅི་ཞིག་གི་སྒོ་ནས་ང་དང་ག་ཁེ་དེ་ན་ཆུང་ཙེ་ཙ་ན་ང་དང་དེ་ནས་ག་བསྐྱངས་ཏེ་བོར་ཅེས་ཧ་ལེ། ག་བསྐྱངས་ཏེ་བོར་པ་ཟེར་ན་ད་ཁོ་ལ་ང་དང་ཅི་དགོས་འདོམས་ཅན་ཡོད་ནའང་དེ་འོང་གྲ་སྒྲིག་བཅོ་ཡིན་ཅིག་བཏང་ཡིན་ཅིག། འོ་ཨེ་ཟུག་བཅོས་ཏེ་བོར་མཁན་ནི་མི་སུ་དང་སུ་ཞིག་གིས་ཟེར་ཏེ་ནོག་ཧ་ལེ། མདོར་བསྡུ་ན་ཅི་ཟེར་ཏེ་ནོག། ཨེ་ནས་ག་ཁེ་དེ་ན་ངས་ཨང་བ་ཨེ་ནས་དུས་དང་རྣམ་པ་ཀུན་ཏུ་ཆོས་ཀྱི་སྒོ་ནས་ཡིན་ན་ཡང་འདྲ། འོ་ཟང་འཇིག་རྟེན་གྱི་སྒོ་ནས་ཡིན་ན་ཡང་འདྲ། འོ་ཟང་ཟིང་དངོས་པོའི་སྒོ་ནས་ཡིན་ན་ཡང་འདྲ། འོ་རང་གི་ཕྲུ་གུ་ནང་ཙོགས་བཅོས་ཏེ་ཨེ་ནས་བསྐྱངས་པའི་བོར་པའི་མི་ཞིག་གིས་ཟེར་ཏོ། ཧ་ལེ། ད་ཨང་བ་ཨི་ཙམ་བདེན་པ་རང་གི་ཕྲུ་གུ་ནང་བཞིན་ཅིག་བསྐྱངས་ཏེ་རང་གི་ཕྲུ་གུ་ནང་བཞིན་བྱམས་སྐྱོང་བཅོས་ཏེ་རང་གི་ཕྲུ་གུ་ནང་བཞིན་གསོ་སྐྱོང་བཅོས་ཏེ་བོར་བའི་མི་ཞིག་གིས། བདག་ལ་དགྲ་བཞིན་ལྟ་བར་བྱེད་ན་ཡང་། ད་དག་ས་ང་དང་བཟོད་དཀའ་ལམ་དུ་ཁྱེར་བ་ཟེར་མཁན་པོ་ཅིག་ད་ཨང་བ་ཨི་ཙམ་བྱམས་སྐྱོང་ནང་བརྩེ་བ་ནང་མཉམ་པོ་བསྐྱངས་ཏེ་ཕན་ཐོགས་བཅོས་ཏེ་ཅོ་མཁན་ནི་མི་ཞིག་གིས། ཨེ་ནི་ཨི་ངོ་བདེན་པའི་ཅོ་ན་ཨི་ངོ་ད་རུང་དྲིན་ལན་འཇལ་དགོས་ཏེ་ནོག། ད་དྲིན་ལན་པོ་མ་འཇལ་ལ་དྲིན་ལན་ལོག་འཇལ་བཅོས་ཏེ་ཨེ་ནི་ཨི་ངོ་དགྲ་ནང་བཞིན་ལྟས་ཏེ། ཧ་ལེ་ཨི་ངོ་དགྲ་ནང་བཞིན་ང་ཁོའི་ང་དང་ཨི་ངོ་ལྟས་ཏེ་ཨི་ངོ་ཁོས་ཙམ་ཉན་མཁན་ནི་ཨི་ངོ་གནོད་པ་སྐྱེལ་ཅེས་ཙམ་ནམ་ཉན་མཁན་ནི་ཁོས་སེམས་སི་ནང་སེམས་ངན་ཕྲག་དོག་ཁུར་ཏེ་རང་གི་དགྲ་བོ་ནང་བཞིན་བཅོས་ཏེ་ཨི་ངོ་གནོད་འཚེ་ཙམ་ཞིག་བཅོ་ན་ཡང་ཟེར་ཏེ་ནོག། ད་དེ་ལ་ཨེ་ནི་ཨ་ངོ་ཁོང་ཁྲོ་ཡང་མེད་ན་འཁོན་ཁུར་ཏེ་ཁོང་ཁྲོ་ཧྲོ་ཡོངས་ཏེ་ཁྲག་རླུང་ཡོངས་ཏེ་ཨེ་ནི་འཁོན་ཁུར་ཏེ་ཨེ་ནི་གནོད་ལན་ཧ་ལེ་ཨ་ངོ་ད་གནོད་ལན་མི་བྱེད་པར་མ་ཟད། ཧ་ལེ་གནོད་ལན་མི་བྱེད་པར་མ་ཟད། འོ་དེ་ནས་ཨ་ངོ་ད་ཕན་ཐོགས་བཅོ་ཅེས་སི་བསམ་བློ་བཏང་ཉན་ན་འོ་ད་འོ་དེ་ཀུན་བདེན་པ་དེ་ནས་ང་དང་ཅི་ནོག་ཟེར་ན་བཟོད་དཀའ་ལམ་དུ་ཁྱེར་བ་ཡིན་ཟེར་ཏེ་ནོག། ད་དག་ས་དེ་ན་དཔེ་ལ་དཔེ་ཡ་ཅི་བོར་ཏེ་འདུག་ཟེར་ན། ནད་ཀྱིས་བཏབ་པའི་བུ་ལ་མ་བཞིན་དུ། ལྷག་པར་བརྩེ་བ་རྒྱལ་སྲས་ལག་ལེན་ཡིན་གསུངས་སེ་འདུག་པ་ཚིག་ཡོག་མ་ལེ། ནད་ཀྱིས་བཏབ་པ་ཟེར་ན་ཧ་ལེ་ད་ནད་ཀྱིས་བཏབ་པའི་བཏབ་སྟེ་ནང་འདྲ་གདོན་གྱིས་བཏབ་སྟེ་ནང་འདྲ་ཡང་མེད་ན་ག་ན་ཚ་ཞིག་ཕོག་སྟེ་ཨ་མ་ཞིག་གི་དཔེར་ན་ག་ཁེ་དང་ནད་ཀྱིས་བཏབ་པའི་བུ་ལ་མ་བཞིན་དུ། ག་ཨ་མ་ཞིག་ག་ཨེ་ནི་ཁོ་རང་ཕྲུ་གུ་བ་ཨེ་ནི་ཟུར་མོ་རྩོག་པོ་རེ་ཡོངས་ཏེ་ཡང་མེད་ན་ང་དང་སེམས་པ་མ་བདེ་ཅེས་སོགས་སོང་སྟེ་ཡང་མེད་ན་ང་དང་གདོན་དང་ཨི་ཟུག་བཞུགས་འདྲེ་ཅི་དང་བཞུགས་ཏེ་ ཨེ་ནེ་ཨ་བ་ཙམ་ཞིག་རྒྱལ་ལ་ཅོ་ན་ཡང་ཨིན་བ་ཨེ་ནེ་ཨིན་བ་གནོད་པ་སྐྱལ་ལ་སོགས་པ་ད་མི་འདྲ་མི་འདྲ་ཅོ་ཨན་པོ་ཅོ་ན། འོ་ད་ག་དཔེར་ན་ང་ཏང་དང་ང་ཏང་སྤེ་བོ་ལ་དྭགས་ཀུན་ལ་གདོན་ཞུགས་མཁན་མང་པོ་ཡོང་ང་ནོག་ལེ། འོ་ད་ང་ཏང་འདྲེ་ཞུགས་མཁན་མང་པོ་ཡོང་ང་ནོག་ལེ། ག་ཨ་མ་ཞིག་གིས་རང་གི་ཕྲུ་གུ་བ་འོ་དེ་ནས་ག་འདྲེ་ཞུགས་ཏེ་ཡོད་ན་ཨེ་ནེ་འདྲེ་ཞུགས་མཁན་པོ་བཞག་སྟེ་སེམས་པ་མ་བདེ་མཁན་པོ་བཞག་སྟེ་ཨིན་བ་ཙམ་ཞིག་ཨ་མ་ཁོ་རང་བདེན་པའི་སྐྱངས་ཏེ་བརྩེ་བའི་སྐྱངས་ཏེ་ཡོད་ཀྱག་ད་ཨིན་ན་ཨིན་བ་བརྩེ་བའི་སྐྱངས་མཁན་པོ་དྲིན་ལན་འཇལ་ཅེས་ཨ་ཟེ་ག་བོར་ཏེ་ཁོ་ཨིན་བ་དེ་ནས་ད་རྡུང་ཅེས་རྒྱབ་ཅེས་སྤེ་ར་བཙོག་པོ་ཟེར་ཅེས་འོ་ད་ཁ་ངན་ཚིག་ངན་བཀོལ་ཅེས་མི་འདྲ་ཅེས་ཅི་ཞིག་བཙོག་པོ་ག་ཟུག་ཞིག་བཅོས་ན་ཡང་ཨེ་ནེ་དེ་ཨ་མའི་བསམ་བློའི་ནང་ཅི་ནོག་ཟེར་ན་ཁོ་རང་སྡིག་པ་རིག་ཧ་ལ་ངའི་ཕྲུ་གུ་འདི་ཟུར་མོ་ལ་ནམ་རྒྱལ་ཡིན་ཧེ། ཨི་གདོན་ཞུགས་མཁན་པོ་ནམ་རྒྱལ་ཡིན་ཧེ། ཁོའི་སེམས་པ་ཁུར་ཚོ་ཚང་མ་རྡེ་མིག་ནམ་ཆེ་ནས་ཁོའི་དེ་བསམ་བློ་བཏང་ཕྱོགས་འདུག་ཕྱོགས་ཚང་མ་ཁོ་གདོན་ཞུགས་པའི་དབང་གིས་ང་ཨི་ཟུག་བཅོས་ཏེ་ནོག། ཨིན་ན་ཟུག་གི་ད་ངའི་ཕྲུ་གུས་ང་ཨི་ཙམ་ཨི་ཟུག་བཅོ་ཅེས་ཤིག་རྩ་བ་ཉིད་ནས་མེད་བསམ་སྟེ་ཨེ་ནེ་ཨིན་བ་ཙམ་ཞིག་བཅོ་ན་ཡང་ཨ་བ་ཕན་པའི་སེམས་ཀྱིས་དེ་ནས་ཁོའི་དེ་སེམས་ཡང་མེད་ན་ང་ཏང་སྨྱོན་པ་ཙོགས་གྱུར་ཏེ་སེམས་མ་བདེ་བ་གྱུར་ཏེ་ན་དེ་ནམ་རྒྱལ་ཡིན་ནས། ཡང་མེད་ན་ང་ཏང་གདོན་ཞིག་ཞུགས་ཏེ་ན་དེ་གདོན་པོ་ནམ་བིངས་ཏེ་ཆེ་ནས་བསམ་སྟེ་འོ་ཟུག་རེ་བ་ཁུར་ཏེ་ཨ་བ་ཙམ་ངན་ཨ་བ་དེ་རུང་གནོད་པ་ཅི་དང་སྐྱལ་ཅེས་ཨ་ཟེ་ག་བོར་ཏེ་ཕན་ཐོགས་བཅོ་ཨ་ནོག་ལེ། འོ་ད་དེ་ན་ནང་ཙོགས་ལ་འོ་ང་ཏང་ཨ་བ་ཕྲུ་གུ་ནང་བཞིན་བཅོས་ཏེ་བྱམས་པ་དང་བརྩེ་བའི་སྒོ་ནས་བསྐྱངས་ཏེ་ཆོས་དང་ཟང་ཟིང་གི་སྒོ་ནས་བསྐྱངས་པའི་མི་ཞིག་གིས་ང་ཏང་ཨིན་བ་ཙམ་ཞིག་གནོད་པ་དང་དྲིན་ལན་ཨིན་བ་མ་འཇལ་ལ་དྲིན་ལན་ལོག་འཇལ་བཅོས་ཏེ་ཨིན་བ་ཙམ་ཞིག་བཙོག་པོ་བཅོས་ན་ཡང་ཁོ་ཅིའི་དབང་དུ་སོང་སྟེ་ཡོད་ཀྱག་ཟེར་ན་ཁོ་ཉོན་མོངས་པའི་དབང་དུ་སོང་སྟེ་ཡོད་པ་སང་ན་ཁོའི་ཉོན་མོངས་པོ་ནམ་ཞིག་ཞི་ནས་སྡིག་པ་རིག་ཧ་ལ་ཧ་མ་གོ་བའི་དབང་གིས་ངས་ཨ་བ་ཙམ་ཞིག་བཅོས་ན་ཁོའི་ཨིན་བ་ད་རུང་གནོད་དྲིན་ལན་འཇལ་ཅེས་ཨ་ཟེ་ག་བོར་ཏེ་དྲིན་ལན་ལོག་འཇལ་བཅོ་རུག་སོང་པ་སང་ན་ཁོ་མ་ཤེས་པའི་དབང་གིས་རྨོངས་པའི་དབང་གིས་ཉོན་མོངས་པའི་དབང་གིས་འོ་ཟུག་བཅོས་ཏེ་ནོག་སོང་པ་སང་ན་ཁོའི་ཉོན་མོངས་པ་ནམ་ཞིག་ཞི་ནས་བསམ་སྟེ་ཁོའི་ཉོན་མོངས་པ་ཁོ་དེ་ཉོན་མོངས་པ་ལ་ནམ་ཞིག་ཐར་ཡིན་ནས་བསམ་སྟེ་དཔེར་ན། ག་ནད་ཀྱིས་བཏབ་པའམ་ཡང་མེད་ན་གདོན་ཞུགས་པའི་མི་ཞིག་གིས་ཕྲུ་གུ་ཞིག་ག་རང་གི་ཨ་མས་འོ་ད་དེ་ནས་ག་ཨ་བ་ཙམ་ཞིག་ཕན་ཐོགས་བཅོས་ན་ཁོ་ཨིན་བ་དེ་ནས་ག་ཁེ་དེ་ན་དྲིན་ལན་འཇལ་ཅེས་ཨ་ཟེ་ག་བོར་ཏེ་དྲིན་ལན་ལོག་འཇལ་རྐྱང་བཅོས་པ་སང་ན་གདོན་ཞུགས་པའི་དབང་གིས་འོ་ཁ་ངན་ཚིག་ངན་བཀོལ་ཅེས་ཟེར་ར་ཙོགས་ད་པད་མི་འདྲ་ཅི་ཞིག་བཙོག་པོ་ཅི་ཞིག་བཅོས་ན་ཡང་ངའི་ཕྲུ་གུའི་ནད་ན་ཚ་ནམ་རྒྱལ་ཡིན་ནས་བསམ་སྟེ་བརྩེ་བའི་ཀུན་ནས་བསྐྱངས་ཏེ་ད་རུང་ཨ་བ་ཕན་ཐོགས་བཅོ་ཅེས་མ་གཏོགས་ཨེ་ནེ་ཨ་བ་གནོད་སྐྱལ་ཞིག་བསམ་བློ་རྩ་བ་ཉིད་ནས་འཁོར་ར་མ་འཁོར་མཁན་ནང་བཞིན་ཅིག་འོ་ད་ང་ཏང་ཡིན་སང་འོ་རང་གི་དྲིན་གྱིས་བསྐྱངས་པའི་མི་སུ་དང་སུ་ཞིག་གིས་ཨིན་བ་དྲིན་ལན་མ་འཇལ་ལ་དྲིན་ལན་ལོག་འཇལ་ཙམ་ཞིག་བཅོ་ན་ཡང་འོ་ད་དེ་སྔོན་ལ་འོ་དེ་ནས་ཨ་བ་བརྩེ་བའི་དབང་གིས་ལྷག་པར་བརྩེ་བའི་འོ་བརྩེ་བའི་སྒོ་ནས་ཨ་བ་ད་རུང་ཕན་ཐོགས་བཅོ་ཅེས་པ་གི་དེ་ན་འོ་ད་རྒྱལ་སྲས་བྱང་ཆུབ་སེམས་དཔའ་རྣམས་ཀྱི་ཉམས་ལེན་ཡིན་ཞུ་ནོག། འོ་ད་སྔར་གྱི་རྒྱལ་སྲས་བྱང་ཆུབ་སེམས་དཔའ་རྣམས་ཀྱིས་འོ་དེ་ནས་ཕྱག་ལས་འོ་ཟུག་ཞིག་མཛད་དེ་སྐྱོད་དེ་ནོག། འོ་ནས་ད་ལྟ་བའི་རྒྱལ་སྲས་བྱང་ཆུབ་སེམས་དཔའ་རྣམས་ཀྱིས་ཡང་འོ་ཟུག་ཞིག་མཛད་བཞིན་ཡོད་དེ་ནོག། མ་འོངས་པའི་རྒྱལ་སྲས་བྱང་ཆུབ་སེམས་དཔའ་རྣམས་ཀྱང་དེ་ན་ལམ་པའི་ནང་སྐྱོད་དེ་ནོག་མ་སྐྱོད་ཅ་ཡིན་ནོག་མ་གཏོགས་དེ་བ་སང་ཡང་ལྷག་པའི་ཨེ་ནི་ལམ་ཅིག་མེད་ཀྱག་གསུངས་ཏེ་ནོག། གསུངས་པ་སང་ན་ད་ང་ཏང་ཡང་སང་འོ་ད་ཆོས་རྣམ་པར་དག་པ་ཞིག་གམ་འོ་ཆོས་ཡང་དག་པ་ཅིག་བསྒྲུབ་ན་འོ་ད་དེ་ནས་ག་ཁེ་དེ་ན་བཟོད་དཀའ་ལམ་དུ་ཁྱེར་དགོས་ཤེས་པོ་ཁེ་དེ་ན་འོ་ཆོས་ཀྱི་ཉམས་ལེན་ད་མཆོག་ཏུ་གྱུར་པ་ཅིག་ཡིན་ནོག་ཟེར་དང་། ད་གསུངས་པ་སང་ན་བཟོད་དཀའ་ལམ་དུ་ཁྱེར་བ་ཟེར་པོ་ཅིག་ང་ཏང་ས་ལེ་དེ་ནས་ག་ཁེ་དེ་ན། དྲིན་ལན་ལོག་འཇལ་བཅོ་མཁན་ནི་མི། འོ་ད་ཨིན་བ་ཨ་བ་དྲིན་གྱིས་བསྐྱངས་པའི་ཨ་བ་ང་ཏང་ཙམ་ཞིག་ཁོ་བ་བཀའ་དྲིན་བསྐྱངས་ཏེ་ཡོད་ན་ཨིན་བ་དྲིན་ལན་འཇལ་ཅེས་ཨ་ཟེ་ག་བོར་ཏེ་འོ་ད་དྲིན་ལན་ལོག་འཇལ་བཅོ་མཁན་ནི་མི་རེ་ཡོད་ན་འོ་དེ་ཀུན་ལ་ད་ང་ཏང་བཟོད་པ་སྒོམ་ཅེས་ཡང་མེད་ན་ཆོས་ཉམས་ལེན་བཅོ་ཅེས་སི་རྒྱུ་རྐྱེན་ཡོད་ནང་མེད་ན་ཡིན་པ་སང་ན་འོ་ཟུག་ཐོབ་ཅེས་དཀགས་པོ་ཡིན་པ་སང་ན་འོ་ད་ང་ཏང་འོ་ཙམ་ངན་དེ་ཀ་ན་ཨ་བ་ཡང་ད་རུང་འོ་ཟུག་གི་བརྩེ་བས་བསྐྱང་དགོས་ཏེ་ནོག། ལྷག་པར་བརྩེ་བ་བཅོ་དགོས་ཏེ་ནོག། འོ་དེ་བཅོ་ན་འོ་རྒྱལ་སྲས་བྱང་ཆུབ་སེམས་དཔའ་རྣམས་ཀྱི་ཉམས་ལེན་དང་མཐུན་པའི་ཆོས་ཡང་དག་པ་ཞིག་ང་ཏང་བསྒྲུབས་ཏེ་ནོག་གསུངས་ཏེ་ནོག། འོ་སོང་པ་སང་ན་ད་དེ་ཀ་ན་ཨེ་ནི་ང་ཏང་བདེན་པའི་ད་ག་ཁེ་དེ་ན་ཧ་ལེ་ག་ཁེ་དེ་ན་རང་གིས་དེ་ནས་ཕྲུ་གུ་ནང་བཞིན་ཅིག་ཨེ་ནི་བསྐྱངས་ཏེ་དེ་ན་ཙོགས་ལ་རང་གིས་ད་ཨིན་ན་ཟོ་ཕྲུ་གུ་ནང་བཞིན་མ་བསྐྱངས་ན་ཨ་བ་ཙམ་ཞིག་ཕན་ཐོགས་བཅོས་ཏེ་ད་ང་ཏང་ཡོང་ང་ནོག་ལེ། ང་ཏང་གྲོང་པ་ནང་བཞུགས་ཙ་ན་རང་གི་ཁྱིམ་མཚེས་ཉང་ན་ཟེར་ར་ཙོགས་དེ་ན་ཙོགས་ལ་རང་དེ་ནས་ལས་བཅོ་མཁན་ཨིན་བ་ཕན་ཐོགས་བཅོས་ཏེ་ཡོད་མཁན། དེ་ན་ཙོགས་ལ་རང་གི་དེ་ནས་ཉེ་འཁོར་ན་ཡོད་མཁན་ནི་མི་ཡང་དེ་ན་ཙོགས་ལ་རང་གི་གཉེན་དྲུང་འོ་སུ་དང་སུ་ཞིག་ཡིན་ན་ང་ཏང་ཨ་བ་འོ་ད་རེ་བ་ཡོད་ནང་འདྲ་མེད་ནང་འདྲ་ཨ་བ་ཕན་ཐོགས་བཅོ་མཁན་པོ་ཅིག་བར་བར་ལ་ ཨིན་བ་ཧ་མ་གོ་བའི་དབང་གིས་ཡང་ཅོ་ཡོང་ཅ་ནོག། ཧ་གོ་སྟེ་ཡོད་ན་ཡང་འོ་ད་ཨིན་བ་དེ་ནས་ག་དྲིན་ལན་མ་འཇལ་ལ་འོ་དྲིན་ལན་ལོག་པར་འཇལ་བའི་དབང་གིས་ས་ལེ་ཨིན་བ་ཙམ་ཞིག་གནོད་འཚེ་ཅོ་ན་འོ་ད་འོ་དེ་གནས་སྐབས་པའི་ནང་ང་ཏང་ཟེར་ནས་ག་ཁེ་ཏེ་ན་བཟོད་པའི་ཉམས་ལེན་བསྟེན་དགོས་ཤེས་པོ་ཁེ་ཏེ་ན་ཧ་ཅང་གལ་ཆེན་པོ་ཡིན་ཞུ་ནོག། སོང་པ་སང་ན་ད་འོ་དེ་ང་ལ་དྲིན་ལན་ལོག་འཇལ་ཅོ་མཁན་ནི་མི་ངུ་ལ་ཡང་ཨང་བ་ཧྲོ་ཁོང་ཁྲོ་མ་སྐྱེ་བ་འོ་བརྩེ་བའི་ཀུན་ནས་བསྐྱང་དགོས་ཤེས་པོ་ཁེ་ཏེ་ན་འོ་ད་དེ་ནི་རྒྱལ་སྲས་བྱང་ཆུབ་སེམས་དཔའ་རྣམས་ཀྱི་ཉམས་ལེན་མཛད་མཁན་ནི་ཆོས་ཀྱི་ལམ་ཅིག་ཡང་དག་པ་ཅིག་ཡིན་ནོག་ཟེར་ཏེ་ནོག། སོང་པ་སང་ན་ད་ང་ཏང་དཔེར་ན་ཧ་ལེ་ག་ཁེ་ཏེ་ན་སྨན་པ་མཁས་པ་ངུ་ནས་ག་ཁེ་ཏེ་ན་ནམ་ཅིག་ག་མི་སུ་དང་སུ་ཞིག་ག་སྨན་བཏང་ཙ་ན་ད་ཨིན་བ་ཕན་ཐོགས་ཤིག་ཅོས་ན་བསམ་སྟེ་མང་ཆེ་བཏང་མ་ནོག་ག་ལེ། ག་ཁེ་ཏེ་ན་ཨང་བ་ཁོ་རང་ནད་པ་ལ་ནད་པའི་ནད་ལ་ཕན་ན་བསམ་སྟེ་ཧ་ལེ་ནད་པའི་ནད་པོ་ནམ་ཅིག་ཞིན་བསམ་སྟེ་འོ་ད་གལ་ཏེ་ཨང་བ་འོ་ང་ཏང་སྤྲིན་གྱི་ཧ་ལེ་སྨན་གྱི་སྒོ་ནས་སྤྲིན་གྱི་བསྐྱངས་པའི་ནད་པ་ཞིག་གིས་ཁོའི་བདེན་པ་སྲོག་ང་ཏང་སྐྱབས་ཏེ་ཡོད་ན་ཡང་ཞག་ཞིག་ན་ཞག་ཞིག་ཡང་ཨིན་བ་དྲིན་ལན་འཇལ་ཅེས་ཨ་ཟེ་ག་བོར་ཏེ་དྲིན་ལན་ལོག་འཇལ་ཅོ་ན་ཡང་ཡང་ཁོ་ཟུར་མོ་དེ་སྟིང་ན་ཡང་ཟུར་མོ་ཡོང་ཙ་ན་འོ་དེ་སྨན་པ་བདེན་པའི་བསམ་བློ་བཏང་ཤེས་མཁན་ངུ་ནས་ཡང་ཁོས་ང་ན་ནིང་ཨང་བ་ཕན་ཨིན་བ་གནོད་པ་དང་སྐྱལ་པ་ཡིན་ནའང་དེ་མ་བསམ་མ་འོ་ཡང་ཁོའི་ནད་པོ་ཅོ་ཅེས་བརྩེ་བའི་ཀུན་ནས་བསྐྱངས་ཏེ་ནད་པོ་གསོ་ཅེས་སི་ཐབས་ལ་བརྩོན་ཅེས་པོ་ཁེ་ཏེ་ན་འོ་ད་ག་ཁེ་ཏེ་ན་སྨན་པ་བྱམས་བརྩེ་ཅན་ངུ་ནས་ཅོ་ལུགས་ཅོ་སྟངས་ཅིག་ཡིན་ནོག། འོ་ད་དེ་ན་ཙོགས་ལ་ང་ཏང་ག་སློབ་གྲྭའི་དགེ་རྒན་ཅིག་ཡིན་ན་འོ་སློབ་གྲྭའི་ནང་ཡོད་བཞུགས་ཏེ་ག་སློབ་གྲྭའི་ཕྲུ་གུ་ངུ་ལ་འོ་དེ་ཙམ་ཐུགས་བརྩེ་བའི་ཀུན་ནས་བསླངས་ཏེ་ང་ཏང་སློབ་སྦྱོང་ཅིག་བསླབས་ཏེ་ཞག་ཞིག་ན་ཞག་ཞིག་ཁོས་ཨིན་བ་མགོ་ལོག་ཅིག་བརྩེས་ཏེ་ཨིན་བ་དྲིན་ལན་ལོག་འཇལ་ཅིག་ཅོས་ན་ཡང་འོ་དེ་གནས་སྐབས་པའི་ནང་ང་ཏང་སེམས་ལ་ཁུར་ཏེ་འོ་དེ་ནང་དེ་ནས་ང་ཏང་འཁོན་དུ་བཟུང་སྟེ་མ་འདུག་ག། འོ་ད་དེ་ནས་ཧ་ལ་མ་ཤེས་ས་ནོག་སྡིག་པ་རིག་ཧ་ལ་ངས་ཨང་བ་དྲིན་གྱིས་བསྐྱངས་ཅེས་པོ་ད་ང་ནོར་ཏེ་མེད། ང་རང་དགེ་བ་བསགས་ཏེ་ཁོ་རང་ཕན་ཐོགས་ཡོངས་ཏེ་ཡོད། སོང་པ་སང་ན་ད་ཁོ་རང་ཨིན་བ་སྡིག་པ་རིག་བདེན་པའི་ཅོ་ན་ད་ང་དྲིན་ལན་འཇལ་དགོས་ཤེས་ཡོད། ད་དྲིན་ལན་མ་འཇལ་ལ་དྲིན་ལན་ལོག་འཇལ་ཅོ་རུག་ཡིན་ན་ཡང་སྡིག་པ་ཧ་ལ་བསམ་སྟེ་མ་ཤེས་པའི་དབང་གིས་རྨོངས་པའི་དབང་གིས་ཉོན་མོངས་པའི་དབང་གིས་ཨི་ཟུག་ཅོ་རུག་ཧ་ལ་བསམ་སྟེ་འོ་ད་འོ་དེ་ཀུན་ང་ཏང་ཡོང་དགོས་ཤེས་པོ་ཁག་ཅན་ཡིན་ནོག་ལེ། འོ་ད་དེ་ན་ཙོགས་ལ་ག་ང་ཏང་ལས་ཁུངས་ཅིག་ནང་བཞུགས་ཏེ་མི་སུ་དང་སུ་ཞིག་ག་ཕན་ཐོགས་ག་ཟུག་ཞིག་ཅོས་ན་ཡང་འོ་ད་དེ་ཀ་ན་ང་ཨིན་བ་ཁོ་རང་ཨང་བ་ཕན་ན་བསམ་པའི་བསམ་བློ་གཅིག་པོ་བཏང་ཅེས་མ་གཏོགས་ཨིན་བ་ཁོས་ང་ཡང་དེ་དྲིན་དུ་ནམ་འཇལ་ཡིན་ནས་བསམ་སྟེ་རེ་བ་མ་ཅོ་བ་ཅོ་ན་ཚང་མ་སང་རྒྱལ་ཤོས་ཡིན་ནོག། དེ་ན་ཙོགས་ལ་ང་ཏང་ད་ག་སློབ་གྲྭའི་དགེ་རྒན་ཅིག་ཡིན་ན་སློབ་ཕྲུག་ཀུན་ལ་སློབ་སྦྱོང་བསླབ་ཙ་ན། ག་ལས་ཁུངས་ཤིག་ན་ཕྱག་ལས་མཛད་མཁན་ཡོད་ན་མི་སུ་དང་སུ་ཞིག་ལ་ཕན་ཐོགས་ཅོས་ཙ་ན་ཨིན་བ་ད་ཅིག་གི་དྲིན་ལན་འཇལ་ཡིན་ན་བསམ་སྟེ་རེ་བ་མ་ཁུར་ར། འོ་ད་མདོར་བསྡུ་ན་དེ་ན་ཙོགས་ལ་ང་ཏང་སྦྱིན་པའི་ཉམས་ལེན་ཅོ་མཁན་ཅིག་ཡིན་ན་ཨང་བ་སྦྱིན་པའི་བཏང་པོ་ཅིག་ཡིན་ནི་ཉི་མ་ཅིག་ཡང་ཨིན་བ་ང་ཙ་པིག་ལོག་མི་ལོག་ཨ་ཨེ་བསམ་སྟེ་རེ་བ་མ་ཁུར་ར། མདོར་བསྡུ་ན་ང་ཏང་གཞན་ཕན་གྱི་ལས་ག་ཟུག་ཞིག་ཆེ་ཆུང་ག་ཟུག་ཞིག་ཡང་མེད་ན་རྒྱ་ཆེ་ཆུང་ག་ཟུག་ཞིག་ཡང་མེད་ན་རྒྱུན་རིང་ལོད་ག་ཟུག་ཞིག་ཅོ་ན་ཡང་འོ་རེ་བ་མ་བརྒྱབ་པ་ཅོ་ན་ཚང་མ་སང་མཆོག་ཏུ་གྱུར་པ་ནོག་ལེ། བར་བར་ལ་ང་ཏང་རེ་བ་ཆེན་མོ་ཅོས། ཨང་བ་ཕན་ཐོགས་པོ་དེ་ཙམ་ཞིག་མ་བྱུང་ན་ཨིན་བ་རེ་བ་ཆེན་མོ་ཅོས་པའི་དབང་གིས་ཁོས་ང་ཏང་རེ་བ་བསྐང་མ་ཉན་ནོན་པོ་ཅིག་ང་ཏང་སེམས་ལ་ཁོང་ཁྲོ་ཡོང་ཅེས། སེམས་ལ་དཀའ་ངལ་ཡོང་ཅེས། སེམས་ལ་སྡུག་བསྔལ་ཡོང་ཅེས་སི་རྒྱུ་རུ་ཆེད་པ་སང་ན་འོ་ད་ནམ་སང་ང་ཏང་ཆོས་ཀྱི་ངོ་ན་ཡིན་ནའང་འདྲ་འཇིག་རྟེན་གྱི་ངོ་ན་ཡིན་ནའང་འདྲ་ང་ཏང་སུ་དང་སུ་ཞིག་ལ་ཡང་འོ་ཨང་བ་ཕན་ཐོགས་ཅོས་ཙ་ན་ཨིན་བ་དེ་ནི་ཁོས་ང་ལ་དྲིན་ལན་པོ་འོ་ད་ཡ་འཇལ་ག་ནམ་ཅིག་འཇལ་ཡིན་ནས་ཨིན་བ་ཡང་ཕན་ཐོགས་ཤིག་ཅོ་མི་ཅོ་ཨེ་ཟེར་རེ་བ་མ་བརྒྱབ་པ་ཅོ་ན་དེ་ཀ་ན་དགེ་བ་སྤུས་དག་གྱུར་ཅེས། ཕན་ཐོགས་པོ་ཡང་དག་པར་གྱུར་ཅེས། རང་ག་ཚོགས་བསོད་ནམས་དཔག་ཏུ་མེད་པ་བསགས་ཅེས་སི་རྒྱུ་རུ་འགྱུར་ར་ནོག་ལེ། དེ་མེད་ན་ང་ཏང་ཨང་བ་རེ་བ་བརྒྱབ་སྟེ་ཅོ་ན་དེ་ཙམ་ཞིག་ཕན་ནང་ཐོགས་ས་མེད་ཀྱག། ག་ཁེ་ཏེ་ན་དགེ་བ་ཡང་སྤུས་དག་པོ་ཞིག་ཆ་མེད་ཀྱག། སོང་པ་སང་ན་ད་དག་ས་འདི་ཀ་ན་འོ་ད་ང་མང་ཆེ་བ་གཙོ་བོ་ཅི་གསུངས་ཏེ་ནོག་ཟེར་ན་པོ་ཅིག་འོ་ད་ང་ཏང་ཨང་བ་ཙམ་ཞིག་ཕན་ཐོགས་བཟང་པོ་དང་རྒྱལ་ལ་ནང་དྲག་པོ་འོ་ཆོས་ཀྱི་ངོ་ན་ཡིན་ན་འདྲ་འཇིག་རྟེན་གྱི་ངོ་ན་ཡིན་ན་ག་ཟུག་ཞིག་ཅོས་ཏེ་ཡོད་ན་འོ་ཟུག་གི་མི་ངུ་ནིས་ཨིན་བ་འོ་དྲིན་ལན་མ་འཇལ་ལ་དྲིན་ལན་ལོག་འཇལ་ཅོས་ཏེ་ཨིན་བ་ད་རུང་རྩོག་པོ་ཙམ་ཞིག་ཅོ་ན་ཡང་འོ་དེ་གནས་སྐབས་པོ་ན་ང་ཏང་བཟོད་པའི་ཉམས་ལེན་པོ་སྒོམ་དགོས་ཤེས། ད་རུང་ཁོ་བ་ཐུགས་བརྩེ་བའི་ཀུན་ནས་བསྐྱངས་ཏེ་ཨང་བ་ད་རུང་ཕན་ཐོགས་ཅོ་ཅེས་སི་བསམ་བློ་བཏང་དགོས་ཏེ་ནོག་ཟེར་ཏེ་ནོག། དཔེར་ན་ག་ཁེ་ཏེ་ན་ཨ་མ་ཞིག་གིས་རང་གི་ཕྲུ་གུ་བ་ནད་དང་གདོན་ཅི་དང་ཨེ་ཟུག་གི་ རྩོག་པོ་རེ་ཡོངས་ཏེ་ཨེ་ནི་ཁོ་དྲག་སྨྱོས་བཏང་ཙོགས་ད་རྩོག་པོ་རེ་ཆེན་པོ་ཅིག་ཨེ་ནི་ཕྲུ་གུས་ཨིན་བ་ཅི་ཞིག་ཁ་ངན་ཚིག་ངན་སྤེ་ར་རྩོག་པོ་ལས་ག་ཟུག་ཞིག་རྩོག་པོ་ཞིག་བཅོ་ན་ཡང་འོ་དེ་བ་ཁོང་ཁྲོ་མ་ཟ་ཁོང་དུ་མ་ཁུར་ར་ངའི་ཕྲུ་གུ་ཨི་ཟུར་མོ་ནམ་རྒྱལ་ཨིན་ནེ་ངའི་ཕྲུ་གུ་ཨི་ཅི་ཆོག་སྡུག་བསྔལ་བོ་ན་ནམ་ཐར་ཨིན་ནེ་བསམ་སྟེ་རེ་བའི་རྐྱང་ཆ་མ་གཏོགས་ཨང་བ་ཡང་གནོད་པ་སྐྱལ་ལ་མ་ནོག་ག་ལེ། ཅི་ཡ་ཟེར་ན་ཁོ་སེམས་གཏིང་ན་བརྩེ་བ་ཡོད་པའི་རྟགས་པོ་འོ་དེ་ནོག་ག་ལེ། འོ་ང་ཏང་ཚང་མ་ད་སེམས་གཏིང་ན་བརྩེ་བ་མེད་པ་སང་ན་ཨེ་ནི་ཨང་བ་ཕན་ཐོགས་བཅོ་ཨན་པོ་ཅིག་ཨིན་བ་རེ་བའི་རྒྱབ་སྟེ་ད་རུང་ཕན་ཐོགས་བཅོས་པ་སང་ན་ཨེ་ནི་འོ་དེ་རེ་བ་མ་བསྐང་འོ་དེ་རེ་བ་མ་འགྲུབ་ཨན་པོ་ཅིག་ཨེ་ནི་ཁོ་ང་ཏང་ཧྲོ་ཁོང་ཁྲོ་ཡོང་ཅེས་ཨེ་ནི་ང་ཏང་མི་མདུན་ལ་སྤེ་ར་མི་འདྲ་མི་འདྲ་ཟེར་ཅེས་ང་ཨང་བ་ཨི་ཙམ་ཞིག་བཅོས་པིན་པ་ཁོ་ཨི་ང་ཨིན་བ་དེ་ཙམ་ཞིག་ང་ཅང་བཅོ་མ་ཡན་ཟེར་ཁན་ཙོགས་རེ་ཨེ་ནི་མི་འདྲ་མི་འདྲ་ང་ཏང་སྤེ་ར་མང་པོ་ཟེར་རིན་འདུག་ག་ནོག་ག་ལེ། འོ་སོང་པ་སང་ན། ད་དེ་ཀ་ན་ང་ཏང་དག་ས་ཀ་ན་ཅི་གསུངས་ཏེ་ནོག་ཟེར་ན། འོ་ད་ག་ཁེ་ཏེ་ན་བཟོད་དཀའ་ལམ་དུ་ཁྱེར་བ་ཟེར་ཁན་བོ་ཧ་ལེ། ཨེ་ནི་བཟོད་དཀའ་ལམ་དུ་ཁྱེར་བ་དེ་ན་ཁོ་རང་ནང་ལ་ཨེ་ནི་ང་རང་ནང་བ་ཨེ་ནི་ག་དྲིན་ལན་ལོག་འཇལ་ལམ་དུ་ཁྱེར་བ་ཟེར་ཁན་བོ་ཧ་ལེ། འོ་ད་དྲིན་ལན་ལོག་འཇལ་ལམ་དུ་ཁྱེར་བ་ཟེར་ཁན་པོ་ཅིག་འོ་ག་མི་ཞིག་གིས་ང་ཏང་ཕན་ཐོགས་ཁན་ནི་མི་ཞིག་གིས་ཨིན་བ་དྲིན་ལན་ལོག་འཇལ་བཅོ་ན་ཡང་དེ་འོ་ཁེ་ཏེ་ན་ཆོས་སྒྲུབ་པའི་ཨེ་ནི་འགལ་རྐྱེན་དུ་མ་སོང་བ་ཆོས་ལ་གནོད་འཚེ་ཆ་མ་བཅུག་ག་རང་གི་སེམས་པ་འཁྲུགས་མ་བཅུག་ག་འོ་དེའང་དེ་ནི་ཆོས་ཀྱི་ཉམས་ལེན་དུ་བསྒྱུར་ཐུབ་ཁན་ཅིག་ཆོས་ཀྱི་ཉམས་ལེན་དུ་ཁྱེར་ཉན་ཁན་ཅིག་ཨིན་ན་འོ་དོ་ཅི་སོང་སྟེ་ནོག་ཟེར་ན་འོ་ད་དེ་ནི་དྲིན་ལན་ལོག་འཇལ་བཅོ་ན་ཡང་འོ་དོའང་ཆོས་སྒྲུབ་པའི་ལམ་དུ་ཁྱེར་ཉན་ཁན་ཅིག་སོང་པ་སང་ན་འོ་ད་གདིང་མའི་ཆོས་པོ་ཤེས་པའི་རྟགས་པོ་འོ་དེ་ཨིན་གསུངས་ཏེ་ནོག་གདིང་མའི་ཆོས་ཀྱི་ཉམས་ལེན་པོ་ཁེ་ཏེ་ན་འོ་དོ་ཨིན་གསུངས་ཏེ་ནོག་སོང་པ་སང་ན་འོ་ད་དེ་ཀ་ན་འོ་ད་ང་ཏང་ཅི་ཆེད་ཀྱག་ཟེར་ན་འོ་ད་དེ་ཀ་ན་མདང་ན་ཞུ་ཁན་ན་ཙོགས་ལ་སེམས་པ་མ་འཁྲུགས་ས་ལུས་ཤེས། སེམས་པ་བདེ་མོ་མཉམ་པོ་ལུས་ཤེས། འོ་རང་ང་སྡུག་བསྔལ་མི་ཡོང་ཅེས། སེམས་ལ་དགའ་བ་དང་སྤྲོ་བ་ཡོད་ནི་གོང་ན་གོང་དུ་འཕེལ་ཅེས། འོ་དེ་ཚང་མ་འཕེལ་ལན་པོ་ཅིག་ཆོས་ཀྱི་ཉམས་ལེན་པོའང་སྤུས་དག་པོ་ཞིག་དང་ཚད་དང་ལྡན་པ་ཞིག་དང་ཡང་དག་པ་ཞིག་ཨེ་ནི་ཡོང་ཅེས་སི་ཨེ་ནི་མགོ་འོ་དེ་ཀ་ན་ཚུགས་ས་ནོག་ལེ། འོ་སོང་པ་སང་ན། ད་དེ་རིང་འདི་ཀ་ང་ཏང་ཟི་ཀ་ན་ཅིའི་སྐོར་ལ་ཞུས་ཏེ་ནོག་ཟེར་ན་པོ་ཅིག་འོ་དེ་ནི་ག་བདག་གི་བུ་བཞིན་གཅེས་པར་བསྐྱངས་པའི་མིས། འོ་ད་ངས་ཨེ་ནི་ག་རང་ཕྲུ་གུ་ནང་བཞིན་གཅེས་པར་བསྐྱངས་པའི་འོ་མི་ཞིག་གིས་ཧ་ལེ་ཨང་བ་ཨི་ཙམ་རང་ཕྲུ་གུ་ནང་བཞིན་གཅེས་པོ་བཅོས་ཏེ་བསྐྱངས་ཏེ་འོ་དེ་ནི་བདེན་པའི་ཆོས་ཡིན་ན་འདྲ་ཟང་ཟིང་ཡིན་ན་ཡང་འདྲ་འཇིག་རྟེན་ནི་སྒོ་ན་ཡིན་ན་འདྲ་ག་ཟུག་ཞིག་ན་ཡང་ཁོས་ཨིན་བ་འོ་དེ་ནི་ག་དྲིན་མ་འཇལ་ལ་དྲིན་ལན་ལོག་འཇལ་བཅོ་ན་ཡང་འོ་ད་ག་ཁེ་ཏེ་ན་ནད་དང་གདོན་གྱིས་བཏབ་པའི་ཨ་མས་ཕྲུ་གུ་ལ་བརྩེ་བས་ཨིན་བ་ཙམ་ཞིག་རྩོག་པོ་བཅོས་ན་ཡང་འོ་བརྩེ་བས་ཨེ་ནི་ག་སེམས་གཏིང་ན་དེ་ནི་ཁོས་ནད་དང་གདོན་ལ་ཐར་ཅེས་སི་བསམ་བློ་བཏང་ཅེས། ཁོས་དེ་ནི་ཨིན་བ་དྲིན་ལན་ལོག་འཇལ་བཅོ་ན་ཡང་དྲིན་ལན་ལོག་འཇལ་པོ་ལོག་འཇལ་ལ་མ་བསམ་མ་ཁོ་སེམས་མ་འཛིན་པའི་དབང་གིས་བཅོས་ཏེ་ནོག་ཁོ་སེམས་ལ་གདོན་ཞུགས་པའི་དབང་གིས་བཅོས་ཏེ་ནོག་གདིང་མའི་ཁོ་རང་ད་ང་ཁོས་ང་ཨི་ཟུག་བཅོ་ཅེས་ཤིག་མེད་བསམ་ཁན་ནི་བསམ་བློ་ཁུར་ཏེ་འོ་དེ་ནི་ཨང་བ་འོ་ད་རུང་ཡང་ཕན་ཐོགས་རྒྱ་ཆེ་བ་ན་མང་ང་ན་ཨེ་ནི་ཁོས་དེ་སྡུག་བསྔལ་ཚང་མ་ཐར་ཅེས། ཁོས་དེ་ནད་ན་ཚ་ཚང་མ་ལ་སྐྲག་ཅེས་སི་ཐབས་ལ་བརྩོན་ཁན་ནང་བཞིན་ཅིག་འོ་ང་ཏང་ཡིན་སང་འོ་ཨིན་བ་དྲིན་ལན་ལོག་འཇལ་བཅོ་ཁན་ནི་མི་ཡོང་ན་ཡང་འོ་ཨང་བ་འོ་ཟུག་གི་དེ་ནི་བྱམས་པ་དང་བརྩེ་བས་ཀུན་ནས་བསླངས་ཏེ་འོ་དེ་ནི་ག་ཨེ་ནི་ག་ཁོ་ཉོན་མོངས་པའི་གཞན་དབང་དུ་སོང་སྟེ་བཅོས་ཏེ་ཡིན་པ་སང་ན་འོ་དེ་ཚང་མ་ལ་འོ་ད་རུང་ཡང་སང་ཚ་ལྷག་པ་སྔར་སང་ཚ་ལྷག་པ་འོ་ད་རུང་ཡང་འོ་དེ་ནི་ཁོས་འོ་དེ་ནི་ཁོ་ཨང་བ་ཕན་ཐོགས་བཅོ་དགོས་ཏེ་ནོག་འོ་མོལ་ཏེ་ནོག་འོ་ད་སྔར་གྱི་རྒྱལ་སྲས་བྱང་ཆུབ་སེམས་དཔའ་རྣམས་ཀྱི་ལམ་འོ་དེ་ན་སྐྱོད་ཀྱག་ཟེར་ཏེ་ནོག་སོང་པ་སང་ན་ད་ང་ཏང་ཡང་སང་འོ་དེ་ན་འགྲུལ་ཉན་ན་འོ་ད་བདེན་པའི་ཆོས་ཀྱི་ནང་མཆོག་ཏུ་གྱུར་པ་ཡིན་ནོག་ཆོས་ཀྱི་ནང་བཟང་པོ་ནོག་འོ་ཆོས་ཉམས་ལེན་བླ་ན་མེད་པ་ཅིག་འོ་དེ་འུ་ནི་ནོག་གསུངས་ཏེ་ནོག་སོང་པ་སང་ན་ད་དེ་རིང་ང་ཏང་དེ་ཀ་ཨེ་ནི་མང་པོ་མ་ཞུ་བ་མདོར་བསྡུས་མདོར་བསྡུས་ཙམ་ཞིག་འོ་ཟུག་ཞིག་ཞུས་ཏེ་དེ་ནི་ཚང་མ་ལ་ཐུགས་རྗེ་ཆེ།